ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་ཆོས་ཀུན་འགྲོ་འོང་མེད་གཟིགས་ཀྱང་། འགྲོ་བའི་དོན་ལ་གཅིག་ཏུ་བརྩོན་མཛད་པའི། བླ་མ་མཆོག་དང་སྤྱན་རས་གཟིགས་མགོན་ལ། རྟག་ཏུ་སྒོ་གསུམ་གུས་པས་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དེ་ནས་དེ་རིང་ང་དང་དེ་ནས་མཚམས་པོ་ཨེ་ནས་མདང་འདི་ལྟ་ག་གཉིས་པ་སྦྱོར་བ་བྱང་ཆུབ་ཀྱི་སེམས་སྒོམ་པ་ལ་གཉིས། ཀུན་རྫོབ་བྱང་ཆུབ་ཀྱི་སེམས་སྒོམ་ཚུལ་གཅིག་དང་། ཨེ་ནས་དོན་དམ་བྱང་ཆུབ་ཀྱི་སེམས་སྒོམ་པ་གཉིས་ཡོད་པའི་ནང་ད་གཉིས་པ་དོན་དམ་བྱང་ཆུབ་ཀྱི་སེམས་སྒོམ་པའི་སྐོར་ལ་ཨེ་ནས་མདང་ན་ཕར་ལ་ཁར་ཚང་ཅ་ན་ཕར་ལ་ང་དང་ཞུན་ཅིག་ཡོངས་ཏེ་ནོག། ཨེ་ནས་ད་དོན་དམ་བྱང་ཆུབ་ཀྱི་སེམས་སྒོམ་པ་ལ་ཡང་དེ་ནས་མཉམ་བཞག་ཏུ་སྤྲོས་བྲལ་འཛིན་མེད་སྒོམ་ཚུལ་གཅིག་དང་། ཨེ་ནས་རྗེས་ཐོབ་ཏུ་དེ་ནས་ཆགས་སྡང་གི་ཡུལ་ལ་བདེན་ཞེན་སྤོང་ཚུལ་གཉིས་ཡོད་པའི་ནང་ད་དེ་ནས་ག་ཁེ་ཏེ་ན་མཉམ་བཞག་ཏུ་ཨེ་ནས་སྤྲོས་བྲལ་འཛིན་མེད་དུ་སྒོམ་ཚུལ་ལི་སྐོར་ལ་མདང་ན་ང་དང་ཨེ་ནས་ཞུས་ཚར་ཏེ་ནོག། ད་སོང་པ་སང་ན་ད་དེ་རིང་འདི་ཀ་ན་ང་དང་དེ་ནས་རྗེས་ཐོབ་ཏུ་ཆགས་སྡང་གི་ཡུལ་ལ་བདེན་ཞེན་སྤོང་བ་ཟེར་མཁན་པོ་ཨ་ཟུག་སྐོར་ལ་ཞུ་ཅེས་ནོག། ཨེ་ནས་དེ་ལ་ཡང་ཁོ་རང་ནང་བ་ས་བཅད་ཕེས་ཏེ་ཁྱོང་ན་ཨེ་ནས་ཆགས་ཡུལ་ལ་བདེན་ཞེན་སྤོང་ཚུལ་གཅིག་དང་སྡང་ཡུལ་ལ་བདེན་ཞེན་སྤོང་ཚུལ་གཅིག་གཉིས་ཡོད་པའི་ནང་འོ་ད་དེ་ནས་དེ་རིང་ང་དང་དེ་ནས་ག་ཆགས་ཡུལ་ལ་ཨེ་ནས་བདེན་ཞེན་སྤོང་ཚུལ་ཟེར་མཁན་པོ། ད་ཆགས་ཡུལ་ལ་བདེན་ཞེན་སྤོང་ཚུལ་ཟེར་མཁན་པོ་ཅིག་ད་དོན་དག་རྡོག་རྡོག་ག་ཨེ་ནས་ཅི་གསུངས་ཏེ་ནོག་ཟེར་མཁན་པོ་ཅིག། འོ་ད་ང་དང་ཨེ་ནས་ཡུལ་དངོས་པོ་ཅི་དང་ཅི་ཞིག་ལ་ཡང་སེམས་པ་མ་ཆགས་མོལ་ཏེ་ནོག་ཧ་ལེ། ག་སེམས་པ་ཆགས་ན་ཨེ་ནས་དེ་ཀ་ན་ང་དང་རྒུད་པ་ཐམས་ཅད་ཡང་མེད་ན་ང་དང་སྡུག་བསྔལ་ཐམས་ཅད། འོ་ཡང་མེད་ན་ང་དང་མ་སྐྱིད་པ་དང་ད་གྲལ་མ་འགྲིག་པ་ཐམས་ཅད་འོ་དེ་ནས་ག་ཁེ་ཏེ་ན་འོ་ཆགས་པའི་དབང་གིས་ཡོངས་ཏེ་ནོག་མོལ་ཏེ་ནོག། ད་དེ་ཀ་ན་ཨེ་ནས་ག་ལག་ལེན་སོ་བདུན་མའི་དེ་ནས་རྩ་བའི་ནང་ཨེ་ནས་ཅི་གསུངས་ཏེ་འདུག་ཞུ་ན། ཡིད་དུ་འོང་བའི་ཡུལ་དང་འཕྲད་པ་ན། དབྱར་གྱི་དུས་ཀྱི་འཇའ་ཚོན་ཇི་བཞིན་དུ། མཛེས་པར་སྣང་ཡང་བདེན་པ་མེད་ལྟ་ཞིང་། ཞེན་ཆགས་སྤོང་བ་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་ཡིད་དུ་འོང་བའི་ཡུལ་དང་འཕྲད་པ་ན་གསུངས་ཏེ་ཧ་ལེ། འོ་ད་རང་ལ་དེ་ནས་ཡིད་དུ་འོང་བའི་ཡུལ་ཡང་མེད་ན་ཡིད་དུ་འོང་བའི་དངོས་པོ་ཧ་ལེ། ད་གོ་མའི་ཀ་ཨེ་ནས་རང་གི་ད་ཕ་མ་སྤུན་ཟླ་གཉེན་ཉེ་དྲུང་འོ་སུ་དང་སུ་ཞིག་ཡིན་ན་ཡང་འདྲ། ད་དེ་ན་ནང་ཙོགས་ལ་ཨེ་ནས་རང་གི་ཨེ་ནས་ག་ཁེ་ཏེ་ན་ང་དང་ད་ཆགས་པ་སྐྱེ་བའི་ཡུལ། འདོད་ཆགས་སྐྱེ་བའི་ཡུལ་དེ་ནས་ག་བུད་མེད་དམ་སྐྱེས་པ་འོ་ད་མཛའ་བོ་ཨེ་ནས་གྲོགས་པོ་ངོ་ཤེས་པ་སུ་དང་སུ་ཞིག་ཡིན་ན་ཡང་འདྲ། འོ་ད་དེ་ན་ཙོགས་ལ་ཡིད་དུ་འོང་བའི་ཡུལ་ང་དང་དེ་ནས་མིག་གི་ཡུལ་དུ་ཨེ་ནས་གཟུགས་མཛེས་པར་སྣང་བའི་ཨེ་ནས་དངོས་པོ་སྣ་ཚོགས་པ་ཞིག་ཡོད་དེ་ནོག། འོ་དེ་ཚང་མ། འོ་ད་དེ་ན་ཙོགས་ལ་དེ་ནས་རྣ་བའི་ཡུལ་དུ་སྒྲ་སྙན་པ་ཨེ་ནས་སྣ་ཚོགས་པ་ཞིག་ཡོད་དེ་ནོག། འོ་དེ་ཚང་མ། འོ་ད་དེ་ན་ཙོགས་ལ་ཨེ་ནས་རང་ང་བདེ་བ་དང་སྐྱིད་པོ་ཡོང་བའི་ད་རྐྱེན་ཧ་ལེ་རྒྱུ་དང་རྐྱེན་ཨེ་ནས་ཡུལ་དངོས་པོ་ག་ཟུག་ཞིག་ཡིན་ན་ཡང་འོ་ག་ཟུག་ཞིག་དང་ང་དང་འཕྲད་ན་ཡང་ཟེར་ཏེ་ནོག། ད་སོང་པ་སང་ན་ཡིད་དུ་འོང་བའི་ཡུལ་དང་འཕྲད་པ་ན་ཟེར་ཏེ་ཧ་ལེ། ད་འོ་དེ་ཚང་མ་ག་ཟུག་ཞིག་ན་ང་དང་འཕྲད་པ་ཟེར་ན་ཐུག་པ་ཡང་མེད་ན་ང་དང་ལག་སླེབས་པ་ཡང་མེད་ན་ང་དང་དེ་ལོངས་སྤྱོད་ཅེས་སི་ཨེ་ནས་གོ་སྐབས་སླེབས་ཙ་ན་ཟེར་ཏེ་ནོག། ད་ང་དང་བསམ་བློ་ག་ཟུག་ཞིག་བཏང་དགོས་ས་ནོག་ཟེར་ན་པོ་ཅིག་དེ་ལ་ཆགས་འོ་དེ་ཚང་མ་འཕྲད་པ་ན་ད་ང་དང་དེ་ཀ་ན་ཅི་ཡོང་ངད་ཀྱག། དེ་ངོ་ལ་ཨེ་ནས་ཆགས་པ་སྐྱེས་ཏེ་ཡོང་ངད་ཀྱག་ད། གཟུགས་མཛེས་པོ་དང་སྒྲ་སྙན་པོ་དང་འོ་དེ་ན་ཙོགས་ལ་རང་གི་ཨེ་ནས་ཡིད་དུ་འོང་བའི་ཡུལ་དངོས་པོ་ག་ཟུག་ཞིག་ཧ་ལེ་ང་དང་སེམས་ཅན་ཡིན་ནའང་འདྲ་སེམས་ཅན་མ་ཡིན་པའི་རིགས་ཡིན་ནའང་འདྲ་ག་ཟུག་ཞིག་ཡིན་ན་ཡང་ཅ་ལག་དངོས་པོ་ག་ཟུག་ཞིག་ཡིན་ན་ཡང་འོ་དེ་ཚང་མ་ང་དང་འཕྲད་པ་ན་ང་དང་ཅི་ཆེད་ཀྱག་ཟེར་ན་ཆགས་པ་སྐྱེས་ཏེ་ཡོང་ངད་ཀྱག། ད་འོ་ན་འོ་དེ་ཆགས་པ་མི་སྐྱེ་ཅེས་སི་དོན་དག་ང་དང་ངོ་ན་བསམ་བློ་ག་ཟུག་ཞིག་བཏང་དགོས་ས་ནོག་ཟེར་རན་པོ་ཅིག། འོ་ད་དེ་ཚང་མ་སྣང་ཡང་བདེན་པར་མེད་མཁན་པོ་འོ་ད་དེ་ནས་ག་ང་དང་བསམ་བློ་བཏང་དགོས་ས་ནོག་ཟེར་ཏེ་ནོག་ད། འོ་དག་ས་ང་ལ་ཨི་ཚང་མ་ཡིད་དུ་འོང་བ་དང་ཨི་ཟུག་དྲག་པོ་མཐོང་ད་མཐོང་འདུག་པ། ཨེ་ནས་བདེན་པའི་གནས་སྟངས་དེ་ཚང་མ་ང་མཐོང་བ་ནང་བཞིན་ཅིག་འདུག་ག་མི་འདུག་ཟེར་རན་པོ་ཅིག། འོ་དེ་ཀ་ན་ང་དང་དྲི་བ་ཆེན་མོ་ཅིག་ཡང་ན་རྣམ་རྟོག་ཐེ་ཚོམ་ཆེན་མོ་ཞིག་ཡོད་པ་སང་ན། འོ་ང་ལ་སྣང་བ་ནང་བཞིན་ཅིག་འོ་དེ་ནས་བདེན་པའི་གནས་སྟངས་དེ་ཚང་མ་མེད་ཀྱག། ད་མདང་འདི་ལྟ་ང་དང་དཔེར་ན་ཆོས་ཐམས་ཅད་བདེན་པར་མེད་པ་ནོག་ཟེར་རན་པོ་ཅིག་འོ་དེ་ནོག་ལེ། ད་འོ་ན་ཆོས་ཐམས་ཅད་བདེན་པར་བཟུང་ན་ཅི་ཡོང་ངད་ཀྱག་ཟེར་ན་འོ་དེ་ཀ་ན་ང་དང་ཆགས་ཞེན་ཡོང་ངད་ཀྱག། འོ་ད་ང་དང་ཆགས་ཞེན་ལྡོག་ཅེས་སི་ཕི་ཡ་འོ་ད་ང་དང་དེ་ནས་མཉམ་བཞག་ཏུ་ཨེ་ནས་སྟོང་ཉིད་སྒོམ། ད་རྗེས་ཐོབ་ཀྱི་གནས་སྐབས་སུ་ཡང་ ཧ་ལེ་མདོར་བསྡུ་ན་མཉམ་པར་སྟོང་ཉིད་ལ་རྩེ་གཅིག་ཏུ་མཉམ་པར་མ་བཞག་པའི་གནས་སྐབས་ལ་ཡང་ང་ཏང་ཡུལ་དངོས་པོ་ཅ་ལག་དངོས་པོ་ག་ཟུག་ཞིག་དང་ཡིད་དུ་འོང་བའི་ཅ་ལག་དངོས་པོ་ག་ཟུག་ཞིག་དང་འཕྲད་པའི་ཚེ་ན་ཡང་ད་ང་ཏང་འོ་དེ་ཙ་ན་བསམ་བློ་ག་ཟུག་ཞིག་བཏང་དགོས་ས་ནོག་ཟེར་རན་པོ་ཅིག་འོ་དེ་ཙ་ན་ད་དབྱར་གྱི་དུས་ཀྱི་འཇའ་ཚོན་ཇི་བཞིན་དུ་ཟེར་ཏེ་ད་དེ་དཔེ་ཡ་བོར་ར་མཛད་དེ་ནོག་ཧ་ལེ། དཔེ་ཡ་ག་ཟུག་གི་བོར་ར་མཛད་དེ་ནོག་ཟེར་ན་ང་ཏང་དབྱར་ཆར་པའི་དུས་སླེབས་པ་པོ་ཅིག་ནམ་མཁའ་འཇའ་ཚོན་ང་ག་མང་པོ་ཤར་ར་ནོག་ཧ་ལེ། ནམ་མཁའི་ག་ངོས་ལ་ག་ཁེ་ཏེ་ན་ཤར་བའི་ང་ཏང་འཇའ་ཚོན་དེ་ནི་ག་ཚོན་སྣ་ཚོགས་པ་ཞིག་ཧ་ལེ་ཡིད་དུ་འོང་བ་མཛེས་ཤིང་ཡོད་པ་སང་ན་ད་དེ་འཇའ་ཚོན་པོ་ང་ཏང་མཐོང་མཐོང་ཡོད་ཀྱག་དེ་འཇའ་ཚོན་པོ་ཁོ་རང་ད་ང་ཏང་ཨ་ཀ་སེར་པོ་མཐོང་བ་ནང་བཞིན་སྔོན་པོ་མཐོང་བ་ནང་བཞིན་དམར་པོ་མཐོང་བ་ནང་བཞིན་ཨ་ཀ་ན་དེ་ནི་སྔོན་པོ་ཁོ་རང་ཡོད་ཀྱག་ག་ཟེར་ན་མེད་ཀྱག་ཧ་ལེ། སེར་པོ་ཡོད་ཀྱག་ག་ཟེར་ན་མེད་ཀྱག་ལེ། འོ་ད་འཇའ་ཚོན་ནི་ནང་ཚོན་ཁྲ་ག་ཟུག་སྣ་ཚོགས་པ་ག་ཟུག་ཞིག་ཡོད་ན་ཡང་ཨ་ཀ་ང་ཏང་དེ་ཚོན་སྔོན་པོ་དང་དམར་པོ་དང་སེར་པོ་དང་ལྗང་ཁུ་ལ་སོགས་པ་ཅི་ཞིག་ཡོད་ན་ཡང་དེ་ཚོན་པོ་ང་ཏང་ནེ་ན་ཆ་ཙ་ན་ཨ་ཀ་ན་ཅང་མེད་ཀྱག་ག་ནམ་མཁའ་བར་སྣང་ན་ཉི་མ་ཤར་ཏེ་ཡོངས། ཨི་ཀ་ན་ནམ་མཁའི་ག་ང་ཏང་ཆུའི་ཟིལ་པ་བར་སྣང་ང་སླེབས། འོ་དེ་རླངས་པ་དང་ཆར་པ་ནང་འོ་དེ་ཉི་མ་ནང་འོ་དེ་ཚང་མ་མཉམ་པོ་ཐུག་པ་པོ་ཅིག་ང་ཏང་ནམ་མཁའ་འཇའ་ཤར་ཏེ་ཡོང་འདུག་པ་ལེ། འོ་ད་དེ་འཇའ་ཤར་མཁན་ནང་བཞིན་ཅིག་དེ་ཚོན་སྣ་ཚོགས་པ་ཞིག་བར་སྣང་ནམ་མཁའི་དཀྱིལ་ན་འདུག་ག་ཟེར་ན་མི་ནུག་སོང་པ་སང་ན་དེའོ་ང་ཏང་ཧ་གོ་ཡིན་ཅིག་དང་ཡིན་ནོག་སྣང་ཡང་བདེན་པར་མེད་མཁན་པོ་ང་ཏང་ཧ་གོ་ཡིན་ཅིག་དང་ཡིན་ནོག་འོ་ད་སོང་པ་སང་ན་དག་ས་ང་ཏང་འོ་ད་ཡིད་དུ་འོང་བའི་རང་གི་ཕ་མ་སྤུན་ཟླ་མིང་སྲིང་དེ་སྣ་ཚོགས་ལ་ག་ཆགས་པའི་ཡུལ་དངོས་པོ་ཅི་དང་ཅི་ཞིག་ཡིན་ན་ཡང་དག་ས་སྣང་བ་ཙམ་མ་གཏོགས་འོ་ད་བདེན་པའི་ཡུལ་ལ་མེད་མཁན་པོ་ང་ཏང་བསམ་བློ་བཏང་སྟེ་ཡོང་ན་དེ་ལ་ང་ཏང་ཆགས་པ་ངས་འདོད་ཆགས་པོ་སྐྱེ་ཅེས་པོ་ཉུང་ཙེ་ཆེད་ཀྱག་དག་ས་ང་ཏང་འདོད་ཆགས་ཤུགས་ཆེ་རུ་ཆེ་རུ་ཆེ་རུ་གོ་མ་ང་ཏང་གཟུགས་དང་དེ་ཚང་མ་མཛེས་པོ་ཚང་མ་མཐོང་། དེ་ཀ་ན་ང་ཏང་ཚུལ་བཞིན་མ་ཡིན་པའི་ཡིད་བྱེད་ཀྱིས་ག་ཁོ་ཡུལ་གྱི་དངོས་པོའི་སྟེང་དུ་ཙ་པིག་མཛེས་པའི་ཆ་ཡོད་ན་ཡང་དེ་བ་སང་ལྷག་པར་འཛིན། དེ་བདེན་པར་བཟུང་། དེ་ལ་ཆགས་པ་སྐྱེས། དེའི་དབང་གིས་དེ་ནི་ད་རང་གི་ཆགས་པའམ་རང་གི་འདོད་པ་སྒྲུབ་ཅེས་སི་དོན་དག་འོ་ད་དེ་ནི་ཅི་ཅོ་དགོས་ན་འོ་དེ་ཀ་ནས་ཅོ་ཡིན་ཅིག་ལས་སྣ་ཚོགས་པ་ཞིག་བསགས་པ་སང་ན་འོ་ད་འོ་དེའི་དབང་གིས་ང་ཏང་འཁོར་བའོ་འཁོར་དང་པོ་འོ་དེ་ཡིན་ཀྱག་ད། འོ་ད་སོང་པ་སང་ན་དབྱར་ཁའི་དུས་ཀྱི་ག་ནམ་མཁའི་འཇའ་ཚོན་ནང་བཞིན་སྣང་ཡང་བདེན་པར་མ་གྲུབ་མཁན་པོ་འོ་ད་ང་ཏང་ཧ་གོ་སྟེ་ཧ་གོ་བ་ནང་བཞིན་ཅིག་འོ་ད་སྔན་ལ་དག་ས་སྔན་ལ་ཞུ་མཁན་ཧ་ལེ་ག་ཁེ་ཏེ་ན་འོ་རང་ཡིད་དུ་འོང་བའི་དངོས་པོ་ཅ་ལག་ག་ཟུག་ཞིག་ཧ་ལེ་ག་མི་ཡིན་འགྲོ་སེམས་ཅན་ཡིན་འགྲོ་འོ་ཅ་ལག་དངོས་པོའི་རིགས་ཡིན་འགྲོ་གཟུགས་མཛེས་པའི་རིགས་ཡིན་འགྲོ་སྒྲ་སྙན་པའི་རིགས་ཡིན་འགྲོ་འོ་ག་ཟུག་ཞིག་ཡོད་ན་ཡང་འོ་གང་རང་ལ་ཅི་ཞིག་སྣང་ན་ཡང་འོ་དེ་སྣང་བ་ནང་བཞིན་ཅིག་འོ་བདེན་པར་མེད་པ་ལྟ་དགོས་ཏེ་ནོག་ཟེར་ཏེ་ནོག་ཧ་ལེ། འོ་འདི་ནི་པ་ཧ་ཅང་མཛེས་པོ་འདུག་འདི་ནི་ཧ་ཅང་སྙན་པོ་འདུག་འདི་ནི་ཧ་ཅང་ཞིམ་པོ་རག་དཔེར་ན་ང་ཏང་ད་ཆགས་སའི་ཡུལ་པོ་འདོད་ཡོན་ལྔ་ཡིན་ནོག་ཧ་ལེ། འོ་གཟུགས་མཛེས་པོ་སྒྲ་སྙན་པོ་དྲི་ཞིམ་པོ་རོ་མངར་མོ་རེག་བྱ་འཇམ་པོ་འོ་ད་ང་ཏང་ཚང་མ་ཆགས་སའི་ཡུལ་པོ་འོ་འདོད་པའི་ཡོན་ཏན་ལྔ་པོ་ནོག་ད། འོ་སོང་པ་སང་ན་འོ་དེ་འདོད་པའི་ཡོན་ཏན་ལྔ་ལ་མ་ཆགས། དེ་ཚང་མ་ང་ཏང་ལོངས་སྤྱོད་དགོས་ས་མ་ནོག་ག་ཟེར་ན་ལོངས་སྤྱོད་དགོས་ས་ནོག་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད་ཅེས། འོ་ད་མ་ཆགས་མ་ཞེན་པའི་སྒོ་ན་ལོངས་སྤྱོད་ན་དེ་སྐྱོན་པོ་ཚང་མ་ཡོང་བ་མེད་ཀྱག་དེ་ཆགས་པ་མང་པོ་ལྷག་པར་ཆགས་ཏེ་ཡོད་པ་སང་ན་དེ་དོན་དག་ང་ཏང་ག་ཁྱེར་ཏེ་ན་བསམ་བློའི་ནང་སྔ་ཏོག་ཕི་ཏོག་ད་མཚན་ཉི་མ་ཚང་མ་བསམ་བློའི་ནང་དེ་ན་འཁོར་རིན་ཅིག་འདུག་ཡོད་ཀྱག་འོ་ད་དཔེར་ན་ག་ང་ཏང་དཔེར་ན་ག་བུ་ཚ་ཞིག་ཡིན་འགྲོ་བུ་མོ་ཞིག་ཡིན་འགྲོ་ང་ཏང་རྒད་པོ་ཞིག་ཡིན་འགྲོ་གཞོན་པ་ཞིག་ཡིན་འགྲོ་ག་ཟུག་ཞིག་ཡིན་ན་རང་ང་བདེ་མོ་ཞིག་ན་དཔེར་ན་ང་ཏང་ཁྲོམ་ཞིག་ག་སོང་སྟེ་ཅ་ལག་དངོས་པོ་བདེ་མོ་ཞིག་མཐོང་སྟེ་ཡོད་ན། ད་ནང་ང་ཡོང་བ་པོ་ཅིག་ཁ་འདོན་དགེ་སྦྱོར་ཅིག་ང་ཏང་ཅོ་ན་ཡང་སེམས་པའི་ནང་དེ་ན་དངོས་པོ་མིག་གི་མདུན་ལ་འཁོར་རིན་ཅིག་འདུག་ཡོད་ཀྱག་བསམ་བློའི་ནང་ལོགས་དེ་ན་དངོས་པོ་ད་དེ་བ་པོ་ཅིག་དེ་ག་ཨ་ཀ་ན་མཐོང་སྟེ་ཨ་ཀ་བོར་ན་ཡང་མཐོང་སྟེ་དེ་ན་བསམ་བློ་འཁོར་ཡོང་འདུག་ན་འགྲོགས་པ་དེ་ངའི་ནང་ང་སླེབས་དགོས་ཤ་རག་དེ་ང་སླེབས་དགོས་ཤ་རག་དེ་ངའི་མདུན་ལ་སླེབས་དགོས་ཤ་རག་བསམ་མ་རོགས་ང་ཏང་། བསམ་མཁན་པོ་ཅིག་ད་དེ་དོན་དག་ག་ངའི་མདུན་ལ་སླེབས་ཅེས་ང་དགོས་ཤེས་ངའི་ནང་ང་སླེབས་དགོས་ཤེས་སི་དོན་དག་ག་ད་དེ་ཀ་ན་ད་ང་ཏང་རྫུན་ཕྲ་མ་ཚིག་རྩུབ་ད་དེ་ནས་ང་ཏང་ལས་མང་པོ་ཅོ་དགོས་ས་ནོག་དཔེར་ན་ང་ཏང་ག་ཁེ་ཏེ་ན་དཔེར་ན་ག་རི་སྲུལ་མཁན་ལ་ཐད་པོ་ཡོད་མཁན་ཅིག་མེད། ག་རི་བདེ་མོ་ཞིག་ཁོ་ལ་མཐོང་སྟེ་ཁོ་ལ་འདོད་པ་སྐྱེ་མཁན་པོ་ཅིག་ད་དེའོ་ཁོ་རང་དུ་ལག་པ་མ་སླེབས་ཚུགས་པ་ཁོ་སེམས་ནང་སྐྱིད་པོ་ཡོང་བ་མེད་ཀྱག་ཁོ་གཉིད་ཁུག་ས་མེད་ཀྱག་ཁོ་ཁར་ཇི་ཞིམ་པོ་ཚོར་བ་མེད་ཀྱག་ཁོ་བསམ་བློའི་ཟུར་བི་ནང་སྔ་ཏོག་ཕི་ཏོག་དོ་བ་སང་ཁོ་མཚན་ལ་སྙིང་ལ་བི་ནང་མཐོང་ཡོད་ཀྱག་དེ་འུན་ད་བསམ་བློའི་ནང་ཡོད་རགས་ཁྱེར་ཏེ། འོ་ད་དེ་ན་ཙོགས་ལ་ཅ་ལག་དངོས་པོ་ཅི་ཞིག་ག་ང་ཏང་སེམས་པ་ཆགས་ན། ད་དེ་ན་འོ་དེ་མི་ཡ་ད་འོ་དེ་ཆགས་ཏེ་ཁོ་འོ་དེ་ན་བསམ་བློ་ཡོད་པས་ན་ཁོ་ཁ་འདོན་བཅོས་ཟེར་རང་། ཁ་འདོན་པོ་ཁ་ན་ཙི་ཙ་པིག་ང་ཏང་སྐྱོར་རེད་ན་ཡང་ཁོའི་བསམ་བློའི་ནང་ཁ་འདོན་ལ་ཆ་མེད་ཀྱག། བསམ་བློ་མ་ན་ཁ་འདོན་ནི་ཕྱོགས་ལ་མ་ན་ཆ་མེད་ཀྱག། བསམ་བློ་ཡི་དངོས་པོ་ན་ཆེད་ཀྱག། ད་དེ་ཚང་མ་ང་ཏང་ཚང་མ་ཉམས་མྱོང་ཡིན་ནོག་ག་ལེ། ག་དངོས་པོ་ཞིག་ཅ་ལག་དངོས་པོ་ཞིག་ག་མདོར་བསྡུ་ན་ང་ཏང་སེམས་པ་ཆགས་སའི་ཡུལ་ཞིག་ག་སེམས་པ་ཆགས་ཏེ་ཡོད་ན་ད་དེ་གནས་སྐབས་པའི་ནང་ང་ཏང་ཡང་བསམ་བློའི་ནང་ཡང་བསམ་བློ་ངོ་འཁོར་ཉན་འདུག་བ། ད་བསམ་བློ་འཁོར་མ་ཉན་ན་མ་ཟད་ད་དེ་དོན་དག་ཁོའི་ལུས་ཀྱི་སྒོ་ནས་ཅི་བཅོ་དགོས་འདུག། ངག་གི་སྒོ་ནས་ཅི་དགོས་འདུག། སེམས་ཀྱི་སྒོ་ནས་ཡང་ད་རུང་དེ་ཀ་བསམ་བློ་ཐེབས་པ་ཅི་བཏང་དགོས་འདུག། འོ་ད་ལུས་ངག་ཡིད་གསུམ་ཡོད་ཚད་ཐམས་ཅད་འོ་དེ་ན་ཆགས་པའི་དངོས་པོ་རང་ང་ཐོབ་ཅེས་སི་དོན་དག་བཀོལ་ཡིན་ཅིག། འོ་ད་དེ་དོན་དག་ད་མི་མང་པོ་ཞིག་གིས་ད་དེ་དོན་དག་གཞན་ནི་སྲོག་གཅོད་ད་ནོག། འོ་ད་དེ་དོན་དག་གཞན་ལ་ཐུབ་ཚོད་བཏང་ནོག། དེ་དོན་དག་གཞན་ལ་སྡུག་བསྔལ་ད་དཔེར་ན་མདང་དེ་རིང་ང་ཏང་འཛིང་མོ་ཆ་ཆེས་པོའང་དེ་ན་ནོག། རྒྱལ་ཁབ་ནང་ཕན་ཚུན་ངོ་འཛིང་མོ་ཆེ་ན་ཡང་འདྲ། ཡུལ་ཕན་ཚུན་འཛིང་མོ་ཆེ་ན་ཡང་འདྲ། ནང་མི་ཕ་མ་སྤུན་ཟླ་ནང་འཛིང་མོ་ཆེ་ན་ཡང་འདྲ། འོ་དེ་ཅ་ལག་དངོས་པོ་ཞིག་ག་ཆགས། དེ་རང་ང་མ་ཐོབ་ཚུགས་པ་ཡང་ཡང་ཡང་ཡོད་ན་ཡོད་མེད་ན་མེད་བསམ་བློ་རྫ་སང་མ་བཏང་རང་ང་ཐོབ་ན་འགྲིག་བསམ་མཁན་པོ་གཅིག་པོ་ཡོད་དེ་དེ་དོན་དག་ག་ད་ང་ཏང་ཟེར་ནི་ལས་འགུལ་མི་འདྲ་མི་འདྲ་བསམ་ཅེས། འོ་སོང་པ་སང་ན་འོ་ད་ཆགས་ན་སྐྱོན་ཅི་ཡོད་ཀྱག་ཟེར་ན་ཆགས་ན་འོ་དེ་སྐྱོན་ཚང་མ་ཡོད་ཀྱག། སོང་པ་སང་ན། ད་ང་ཏང་དག་ས་རྩ་བའི་ནང་ཧ་ལས་ཡར་སྐྱེས་དུས་ཀྱི་འོ་ད་འཇའ་ཚོན་ཇི་བཞིན་དུ་ཟེར་པོ་ཅིག་སྣང་ལ་བདེན་པར་མེད་མཁན་པོ་འོ་དཔེར་ན་བར་སྣང་ནམ་མཁའི་ནམ་མཁའ་ལ་ཡར་རི་དུས་ཚོད་ལ་འཇའ་ཤར་ཏེ་ཡོད་མཁན་ནང་བཞིན་འོ་དེ་ནི་མཛེས་པ་སྣང་ཡང་བདེན་པ་འོ་མེད་པ་འོ་ད་ལྟ་དགོས་ཏེ་ནོག། འོ་མཛེས་པ་སྣང་ཡང་བདེན་པ་མེད་མཁན་པོ་ང་ཏང་ལྟ་ཐུབ་ན་དེ་ལ་ང་ཏང་ཞེན་ཆགས་སྐྱེ་ཡ་མེད་ཀྱག། འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ལ། འོ་ད་ཅ་ལག་དངོས་པོ་ཅི་དང་ཅི་ལའང་ཞེན་ཆགས་མེད་ཅེས་པོ་ཁོང་ཐུགས་བསམ་ག་ཟུག་ཞིག་སལ་ལེ་ཀྱག་ཟེར་ན་ག་ཅ་ལག་དངོས་པོ་ག་ཟུག་ཞིག་མཐོང་ཡོད་ན་ཡང་འོ་དོ་འོ་དེ་ནི་སྣང་ལ་བདེན་པར་མེད་མཁན་པོ་ཁོང་ཐུགས་བསམ་སལ་ཏེ་ཡོད་པ་སང་ན་འོ་དེ་ཀ་ན་ཁོང་ཞེན་པའམ་ཆགས་པ་སྐྱེ་ཡ་མེད་ཀྱག། ད་འོ་ན་ཞེན་པ་དང་ཆགས་པ་སྐྱེས་ན་གནོད་སྐྱོན་ཅི་འདུག། མ་སྐྱེས་ན་ཁེ་ཕན་ཅི་འདུག་ཟེར་པོ་ཅིག། འོ་སྐྱེས་ན་གནོད་སྐྱོན་ཡོད་དེ་ནོག། འོ་ད་ང་ཏང་ཧ་གོ་ཅིག་དང་ནོག། དེ་ལ་ཞེན་ཆགས་སྐྱེ་ཡན་པོ་ཅིག་དེ་ནི་དེ་དོན་དག་ང་ཏང་སྡིག་པའི་ལས་ཙམ་ཞིག་བསགས་འདུག། སྡིག་པ་མི་དགེ་བ་ཙམ་ཞིག་བཅོ་རུག། དེ་བཅོས་མཁན་པོ་བཞག་སྟེ་རང་སྡུག་བསྔལ་ཙམ་ཞིག་མྱོང་འདུག། འོ་ད་ཐ་ན་བཟུང་སྟེ་ག་ང་ཏང་དཔོན་པོ་འོ་ཉམས་ཆག་རྒུད་ཆ་ཤ་ཆས་པོ་ཡང་ཆགས་པའི་དབང་གིས། འོ་མི་དུ་ག་བླ་མ་སྐྱེས་བུ་དམ་པ་ཡིན་ན་འདྲ་ང་ཏང་གྲྭ་པ་ཡིན་ན་འདྲ་འོ་གྲྭ་པ་ལ་ཆོས་སི་སྒོ་མི་ཐོན་ཆས་པོ་ཡང་འོ་ཆགས་པའི་དབང་གིས། ང་ཏང་སྐྱ་བོ་ཞིག་ཡིན་ན་ཡང་སློབ་གྲྭའི་དགེ་རྒན་བཟང་པོ་ཞིག་ཡོད་ན་དགེ་རྒན་ནི་གོ་མ་ཁོ་སྐད་གྲགས་ཆེན་མོ་ཡོད་ན་ཐོ་རས་མིང་ཚང་མ་མེད་མཁན་ཆ་ཆས་ཁོ་ལ་དེ་ནས་གཏམ་ངན་སྣ་ཚོགས་ཡོང་ཆས་པོའང་ཆགས་པའི་དབང་གིས། འོ་ད་ང་ཏང་བརྟག་དཔྱད་བཅོས་ཏེ་ཁྱེར་ཏེ་ཁྱེར་ཏེ་ཁྱེར་ན་གཟིགས་སང་འོ་ད་ཆགས་པ་ཤུགས་ཆེན་མོ་ཡོད་པའི་སྐྱེས་པའི་དབང་གིས་དེའི་ལོངས་སྤྱོད་ཅེས་སི་དོན་དག་འདྲ་མི་འདྲ་ལས་འགུལ་མང་པོ་ཞིག་བཅོ་ཡན་པོ་ཅིག་དེ་དོན་དག་ང་ཏང་ཡོད་ཚད་ཐམས་ཅད་ད་ཕུང་བཅུག་ཏུ་བ་མདོར་བསྡུ་ན་འོ་ད་ཆགས་པ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་འོ་དེ་ཀུན་ཁྱེར་ཏེ་ན་ང་ཏང་ཕུང་འདྲེ་ཡིན་ཟེར་ཅེས་པོ་འོ་དེ་ནོག་ད། འོ་སོང་པ་སང་ན་གཞན་འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་འོ་དེ་འོ་ལ་འོ་ད་ཞེན་ཆགས་སྤང་ཟེར་ཞེན་ཆགས་སྤང་མཛད་དེ་ནོག་ཟེར་དེ་ནོག། འོ་ད་དེ་ཚང་མ་རྒྱལ་སྲས་བྱང་ཆུབ་སེམས་དཔའི་ཉམས་ལེན་ཡིན་ནོག་ཟེར་དེ་ནོག། འོ་དེ་ཚང་མ་ལ་ཞེན་ཆགས་སྤང་ན་ཆོས་རྣམ་པར་དག་པ་ཡོང་ཉན་ན་ནོག། དེ་ཚང་མ་ལ་ཞེན་ཆགས་སྤང་མ་ཉན་ན་ཆོས་རྣམ་པར་དག་པ་ང་ཏང་སྒྲུབ་ཉན་ན་མ་ནོག་ཟེར་ཏེ། སོང་པ་སང་ན་འོ་ད་ང་ཏང་དཔེར་ན་ག་ཁྱིམ་ན་ཁྱིམ་མེད་པར་རབ་ཏུ་བྱུང་བའི་དགེ་འདུན་པ་ཀུན་དགོན་པ་བཞུགས་དགོས་ཤེས་པོ་ཅི་ནོག་ཟེར་ན་འོ་ད་དེ་ཚང་མ་ལ་ཆགས་ཞེན་སྤོང་ཅེས་སི་ཕི་ཡ། གནས་དབེན་པ་ཤིང་ནགས་ས་སོང་སྟེ་སྒོམ་ཉམས་ལེན་བཅོ་ཟེར་ཅེས་པོ་ཅི་ནོག་ཟེར་ན་ཆགས་ཞེན་སྤོང་ཅེས་པའི་ང་ཏང་ལས་དང་པོ་སྔོན་ལ་གོ་མ་ན་བསམ་བློ་ནང་བཞིན་གྱི་འགྲུལ་ལ་མ་གི་གོ་མ་ན་ང་ཏང་ཙམ་ཉིད་འོ་དེ་ཡི་ཆགས་ཞེན་སྐྱེ་ཅེས་སི་ཡུལ་ཚང་མ་ན་མཉམ་པོ་ཙམ་ཉིད་ཐག་རིང་མོ་འདུག་ན་ང་ཏང་ག་ཁེ་ཏེ་ན་འོ་ད་ཆོས་རྣམ་པར་དག་པ་ཡོང་ཅེས་ལ་ཕན་ཐོགས་མང་ང་ཡོད་ཀྱག། འོ་སྒོམ་ཉམས་ལེན་རྒྱབ་སྟེ་རྒྱབ་སྟེ་བདེན་པའི་སེམས་ནང་ལ་རང་བསམ་བློ་རང་ལྐུགས་ཉན་མཁན་ཅིག་མི་ཡ་ད་ག་འོ་ཞེས་བཞུགས་ནང་ཅང་དེ་ཙམ་ཞིག་ཕ་རག་ཆ་མེད་ཀྱག། ག་ཡི་ག་ང་ཏང་གྲོང་པའི་ནང་བཞུགས་ན་ག་ཡུལ་གྱི་རྒྱལ་རྩེ་གི་ནང་བཞུགས་ན་ད་ང་ཏང་ལས་དང་པོ་འོང་ལ་དང་པོ་བསམ་བློའི་ཚིར་ཁ་ནང་བཞིན་ཅིག་བཏང་ཤེས་ས་མེད་པ་སང་ན་འོ་དོ་བ་སང་རང་བསམ་བློའི་ནང་ལ་ནི་དེ་ཙམ་ཞིག་ཁོ་ཁྱོང་ཉན་ན་མེད་པ་སང་ན་ཡུལ་དངོས་པོ་ངོ་ན་ཙམ་ཉན་ཐག་རིང་མོ་འདུག་སྟངས་ན་དེ་ཙམ་ཞིག་ང་ཏང་ཆགས་པ་སྐྱེ་ཡ་མེད་ཀྱག། འོ་ཞེ་སྡང་སྐྱེ་ཡ་མེད་ཀྱག། ཁོང་ཁྲོ་སྐྱེ་ཡ་མེད་ཀྱག། འོ་དེ་ཚང་མ་དང་ཙམ་ཉན་ཐག་རིང་མོ་འདུག་ཅེས་འདུག་ཅེས་པོ་ཁེ་ཏེ་ན་འོ་ད་ང་ཏང་ལས་དང་པོ་འོང་ལ་གོ་མ་རང་ན་ཁོ་རང་ན་ཐག་རིང་མོ་འདུག་ཅེས་པོ་ཁོ་རང་རྒྱལ་ཤོས་ཡིན་ཀྱག་ད། འོ་སོང་པ་སང་ན་འོ་ད་འོ་ན་ཆགས་པ་སྐྱེ་ན་ཅི་ཡོད་ཀྱག་ཟེར་ན་ད་དེ་ཀ་ན་ཆགས་པ་སྐྱེ་ན་ང་ཏང་བདེན་པའི་དེ་ནས་ག་ད་དེ་ལོ་རྒྱུས་མ་མང་པོ་ནོག་ཧ་ལེ། ང་ཏང་ད་ཆགས་པའི་ངོ་ནས་ན་བདེན་པའི་ཆགས་པ་སྐྱེས་ཏེ་ཕུང་ཀ་ནི་ལོ་རྒྱུས་པོ་ད་དེ་རིང་ངས་ཀ་ན་གཏམ་རྒྱུད་གཅིག་གཉིས་ཤིག་ཞུ་ཡིན། ག་ཁེ་ཏེ་ནང་དེ་ནས་ང་ཏང་དབུས་ཀྱི་དེ་ནས་ག་མལ་གོམ་གྱི་གཏམ་རྒྱུད་ཟེར་མཁན་ཅིག་ཡོང་ང་ནོག་ཧ་ལེ། ང་ཏང་བོད་དབུས་སུ་དབུས་ཕྱོགས་ཟེར་ན་ང་ཏང་ད་བོད་ལ་ག་ཁེ་ཏེ་ནང་ཧ་ལེ་དེ་ནས་སྟོད་མངའ་རིས་སྐོར་གསུམ། བར་དེ་ནས་མདོ་ཁམས་ཆུ་བཞི་སྒང་དྲུག་དབུས་དེ་ནས་དབུས་ག་ང་ཏང་དེ་ནས་དབུས་གཙང་རུ་བཞི་ཟེར་ནོག་འོ་ད་ང་ཏང་དབུས་ལ་ག་སྒོམ་ཆེན་ཅིག་ག་གཡུ་མ་ན་རྒྱ་ལེགས་དྲག་པོ་ཞིག་ཡོད་ཀྱག་ད་ཁོ་མི་ཞིག་གིས་ཕུལ་ཏེ་ཧ་ལེ། ཁོ་ལ་ང་ཏང་གཡུ་དྲག་པོ་ཞིག་ཡོད་ཀྱག་ད། འོ་གཡུ་དྲག་པོ་ཡོད་པ་སང་ན་ང་ཏང་གཡུ་བྱུ་རུ་ཡོང་ཆ་མེད་ན། འོ་དེ་གཡུ་དྲག་པོ་ཞིག་ཡོད་པ་སང་ན་ཁོ་ད་ཁོ་རང་ད་ཅ་ལག་དངོས་པོ་ག་ཁེ་ཏེ་ནང་ངོམ་ཤེས་ཡོད་ནང་མེད་ནང་པོ་འོ་དེ་གཡུ་ཆེན་མོ་ཡིན་ཀྱག་ད་ཁོ་ལ་གཡུ་དྲག་པོ་ཞིག་ཡོད་པ་སང་ན། ད་གཡུ་དྲག་པོ་ཡོད་པ་སང་ན་ད་ཁོ་མ་ན་འདོད་མི་སྟ་ན་ལ་ཕོ་ད་མེད་ཀྱག་ད་ཞག་དང་ཉི་མ་ལན་གསུམ་མཚན་ལན་གསུམ་དེ་ན་བསྟན་ཅིག་དེ་ན་བདག་པོ་རྒྱབ་ཅིག་འདུག་སྟེ་ཡོད་པ་སང་ན་ད་ཁོ་ཚེར་ཀ་ཅིག་ཡོད་ཀྱག་ཟེར་ན། ད་ཁོ་གཡུ་ཡོད་མཁན་པོའང་དེ་ཡམ་དོ་ནས་མི་ཚང་མ་ཧ་གོ་སྟེ་ཡོད་པ་སང་ན་ད་ཅི་བས་ཏེ་ངས་གཡུ་ཁྱེར་ཏེ་ན་འོ་ད་མི་སི་དེ་རྐུས་ཏེ་མི་ཁྱེར་ར་ཧེ། འདི་དོན་དག་ང་བཅོམ་མི་བཅོམ་མ་ཧེ། ད་ཁོ་སེམས་ཚེར་ཆེ་ཤོས་པོ་གཡུ་སྟོར་ཅེས་སི་ཚེར་ཀ་ཡོད་ཀྱག་ད། ཡོད་པ་སང་ན་ད་དེ་མི་སྟོར་ཅེས་སི་ཕི་ཡ་ཁོང་ཅི་བཅོས་ཀྱག་ཟེར་ན་ད་ང་ཏང་སྐ་བེམ་པོ་ཟེར་ནོག་པ། ང་ཏང་སྔན་ལ་ཡིན་ན་ག་ཁེ་ཏེ་ན་སྣམ་བུ་དང་གོན་ལག་ཅི་དང་མང་པོ་ད་ང་ཏང་ཚེམ་པོ་བཏང་སྟེ་བཏང་སྟེ་ལྷན་པ་བཏབ་སྟེ་བཏབ་སྟེ་བཏབ་སྟེ་ང་ཏང་མཚན་ལ་གཉིད་ལོག་ཅེས་ཙོགས་གོན་ཆས་ཧ་ལེ་ག་ཁེ་ཏེ་ན་འོ་དེ་ནས་གོན་ཆས་ཙོགས་བཅོས་ཏེ་ཡོད་པ་སང་ན། ཧ་ལེ་འོ་དེ་གོན་ཆས་ཙོགས་ད་ང་ཏང་མདོར་བསྡུ་ན་གོན་ལག་ག་ཁེ་ཏེ་ན་ཚུང་ཙེ་ཚུང་ཙེ་མང་པོ་འཐུ་སྟེ་དེ་འོ་ག་ལྷན་པ་བཏབ་སྟེ་བཏབ་སྟེ་འོ་དེ་ནས་གོ་ཟུག་གོན་ལག་གོན་ཆས་ང་ཏང་ཀམ་བལ་ཙོགས་འོ་ཟུག་ཞིག་བཅོས་ཏེ་ཡོད་པ་སང་ན་འོ་དེ་གོན་ལག་གསེབ་ལ་ཁོ་གཡུ་སྦས་ཏེ་བོར་ཀྱག་ད། ཧ་ལེ་ག་བེམ་པོ་ང་ཏང་སྟོབས་ཤུགས་མ་གཅིག་གི་ནང་སྦས་ཏེ་བོར་ཀྱག་ད། འོ་ཟུག་གོན་ལག་ལྷན་པ་བཏབ་སྐ་ནི་འོ་དེ་ལྷན་པའི་ནང་བ་ཁོ་སྦས་ཏེ་བོར་ཀྱག་ད་ཞག་ཞིག་ན་ཞག་ཞིག་ན་གོ་སྒོམ་ཆེན་པོ་ཁེ་ཏེ་ན་འོ་ད་གྲོངས་ཀྱག་གྲོངས་སན་པོ་ཅིག་དེ་མི་ཚང་མར་རྒྱུས་ཡོད་ཀྱག་སྒོམ་ཆེན་ལ་གཡུ་དྲག་པོ་ཞིག་ཡོད་མཁན་པོ། ད་གཡུ་ཚང་མ་བཙལ་ཀྱག་གཡུ་བཙལ་ཏེ་བཙལ་ཏེ་བཙལ་ལ་བཙལ་ལ་འགྲོ་མ་ན་མ་ཐོབ་མ་ན་མ་ཐོབ་མ་ན་མ་ཐོབ། མཐའ་མའི་ཀ་མ་ན་གཡུ་སུའང་མ་ཐོབ་ཀྱག་ད་ཁོ་གི་གཡུ། སུའང་མ་ཐོབ་ཨན་པོ་ཅིག་ད་མ་ཐོབ་ཨན་མ་ཐོབ། ད་གར་ས་ག་ལ་བཙལ་པ་སང་ན་ད་ང་ཏང་མི་གྲོངས་ཏེ་ན་ཁོ་རང་ཡོད་མཁན་ནི་ཅ་ལག་ཚང་མ་ད་ང་ཏང་ཉོ་མཁན་ཡོད་ན་དེ་ཀ་ན་བཙོང་ཅེས། དེ་ནས་ང་ཏང་དགེ་འདུན་པ་ངོ་ལ་ཕུལ་ཏེ་དེ་ཀ་ན་བཙོང་ཅེས། ད་ང་ཏང་དང་དེ་རིང་ཡིན་ན་ང་ཏང་འབུལ་བ་ཡིན་ན་ཅིག་ཟེར་ར་ཟེར་ར་མེད་རོ། འོ་དེ་པ་སང་ན་ད་ཁོས་འོ་དེ་གཡུ་ཡོད་མཁན་ནི་འོ་དེ་བེམ་པོའང་ཁྱེར་ཏེ་ན་འོ་ད་ཕུལ་ཀྱག་འོ་ཕུལ་ལན་པོ་ཅིག་དེ་ན་མི་ཅིག་གིས་འོ་དེ་ཉོས་ཏེ་ཁོ་འོ་དེ་ཁོ་ཁྱེར་ཀྱག་ད་ཡིན་ན་ཁོའང་དེ་ན་གཡུ་ཡོད་མཁན་པོ་ཁོའང་རྒྱུས་མེད་ཀྱག་ཁོས་ཁྱེར་རན་པོ་ཅིག་ཁོ་དེ་མི་ཡ་ཐོབ་སྟེ་ཁོའི་ནང་ཁྱེར་རན་པོ་ཅིག་ག་ད་ཁོའི་ནང་ཁྱེར་ཏེ་ཕི་ཏོག་མཚན་ལ་སོང་པ་སང་ན་མཚན་ལ་ད་ཁོ་འོ་དེ་ཨ་ཟུག་དག་ས་སྒོམ་ཆེན་གྲོངས་མཁན་པོ་ཁྱེར་ཏེ་ཁོའི་སེམས་པ་འོ་ཁྱེར་ཏེ་ན་གཡུ་ལ་ཆགས་ཏེ་ཡོད་པ་སང་ན། དག་ས་གཡུ་ཡོད་མཁན་ནི་ང་ཏང་ག་ཁེ་ཏེ་ན་འོ་དེ་བེམ་པོ་ཡང་མེན་ན་ཀམ་པལ་ལི་ཙོགས་པོ་ཧ་ལ་ཀམ་པལ་ཙོགས་པོ་འོ་དེ་མིས་ཁྱེར་ཏེ་ཡོད་པ་སང་ན་ཕི་ཏོག་ཁོའི་ནང་སྒོམ་ཆེན་པོ་ཡོངས་ཀྱག་ད་ཧ་ལེ་ང་ཏང་ཁོ་གྲོངས་མཁན་པོ། ངའི་གཡུ་ངའི་གཡུ་ངའི་གཡུ་ཟེར་ཅིག་ཡོང་བ་ཀྱག་ད། ད་སོང་པ་སང་ན་ད་སྒོམ་ཆེན་འཇིགས་ཏེ་འདར་ཏེ་ད་པར་གི་ག་གཉིད་ད་གཉིད་ཁུག་ཅེས་གཉིད་ཁོ་རང་མཚན་ཚེ་གཉིད་ལོག་མ་བཅུག་ཀྱག་ད། པད་གར་ས་ག་ན་སྤེ་ར་ཚོར་ཏེ་ད་འོ་དག་ས་དེ་ན་ཁོ་རང་ཏུར་རྒྱུ་ན་སྒོམ་ཆེན་ཁོ་རང་ཁྱིམ་མཚེས་པ་ཤེས་ཟེར་པ་སང་ན་ཁོའི་སྤེ་ར་ངོ་སུམ་ཁོ་རང་ཁོ་ཨ་ཉམ་ཅོག་ཚོར་ཏེ་ཡོང་སྟེ་འོ་ད་ངའི་གཡུ་ཟེར་པོ་ཅིག་ཁྱེད་རང་གཡུ་ག་ན་ད་བན་ཅེ་པ་འཇིགས་ཏེ་འདར་རིན་ཅིག་ད་པད་ཚང་མ་ཨ་ཟུག་བྱས་པ་སང་ན་ཁོས་ཟེར་ཀྱག་དེ་ནི་ཧ་ལེ། ཁོ་གཉིད་ལོག་མ་བཅུག་ངའི་ཡོད་པ་ཁྱེད་རང་གཡུ་ག་རེ་ཟེར་པོ་ཅིག་ངའི་གཡུ་འོ་དེ་ཁྱེད་རང་དག་ས་ཁྱོང་ཀ་ནི་འོ་དེ་ཨ་ཟུག་འོ་དེ་བེམ་པོའམ་འོ་དེ་ལྷན་པ་བཏབ་ཀ་ནི་ཀམ་པལ་ཙོགས་པའི་ནང་སྦས་ཏེ་ཡོད་ཟེར་ཀྱག་ཡོད་པ་སང་ན་དེ་ནས་ཡོད་མཁན་པོ་ཁོ་ཨ་པ་ཏ་སོང་ཀྱག་སོང་པ་སང་ན་ཅི་ནོག་སེམས་པ་ཆགས་ཏེ་ཡོད་པ་སང་ན་འོ་ད་ཤི་དེ་ནང་ད་རུང་དབུགས་པོ་ཆད་ན་ཡང་འོ་སེམས་པ་འོ་ཁེ་ཏེ་ན་དེ་ན་གཡུའི་ཀ་སོང་སྟེ་ཡོད་པ་སང་ན་འོ་ད་དེ་ནས་གྲོངས་ཏེ་སྟིང་ན་ཡང་འོ་ད་རུང་ཁོས་ངའི་གཡུ་ངའི་གཡུ་ཟེར་ཅིག་འོ་ཟུག་ཡོང་བ་ཀྱག་ད། ད་ང་ཏང་དང་ཟིན་དང་དེ་རིང་ཟེར་ན་ལྷ་འདྲེ་ཡོང་སྟོག་ཟེར་མིན་ན་འོ་ཟུག་ཡོང་ཀྱག་ད། འོ་སོང་པ་སང་ན་ད་ང་ཏང་སོང་པ་སང་ན་འོ་ཟུག་ཆགས་ཏེ་ཡོད་ན་ད་སྐྱེ་བ་སྟིང་མ་ང་ཏང་ལམ་ཁོ་རང་ཐོབ་པ་མེད་ནོག་ཆགས་ཏེ་ན་ཆགས་ཏེ་འདུག་ཡོད་པ་སང་ན། འོ་སོང་པ་སང་ན་ད་ང་ཏང་ཅ་ལག་དངོས་པོ་ཅི་དང་ཅི་ཞིག་ལ་ཆགས་ཞེན་དེ་ན་ཙོགས་ལ་ཨེ་ནི་ང་ཏང་འདི་ལོ་རྒྱུས་མ་མང་པོ་ནོག་ཧ་ལེ། སྔར་ལ་དེ་ནི་ག་བུད་མེད་ཅིག་དེ་ནི་ག་ཁོ་རང་གཟུགས་པོ་ལ་ཆགས་ཏེ་ཨེ་ནི་ཤི་དེ་ན་ཡང་ཁོ་རང་གཟུགས་པོའི་ནང་རུལ་ཅིག་ག་སྐྱེས་ཏེ་ཡང་ཁོ་རང་གཟུགས་པོའི་ནང་ནང་བ་རུལ་ལ་སྐྱེ་མཁན་ནི་ལོ་རྒྱུས་འདུག་ག་ལེ། འོ་ད་དེ་ན་ཙོགས་ལ་ཨེ་ནི་ཡང་ད་ངས་དེ་རིང་ག་ན་ལོ་རྒྱུས་ཧ་ལེ་ད་རུང་དུས་ཚོད་ད་ཙ་པིག་ཞུ་ན་འགྲོ་ཧ་ལེ། ཨེ་ནི་ཡང་ལོ་རྒྱུས་ཤིག་ཞུ་ན། ཡང་ཨེ་ནི་ཁམས་པ་གནས་བརྟན་ཅིག་ཡ་ལེ་ཁམས་པ་ཞིག་ཧ་ལེ་བོད་ཁམས་ཕྱོགས་ལ་ཧ་ལེ། འོ་དེ་ནི་ག་ཁེ་ཏེ་ན་གནས་བརྟན་ལྷ་བཙུན་ཟེར་མཁན་པོ་ཧ་ལེ། གནས་བརྟན་ལྷ་བཙུན་ཆོས་རྒྱལ་ཟེར་མཁན་པོ་ཅིག་འོ་དེ་ནི་ཁོང་ཡང་འོ་དེ་ཡང་ཁོང་འོ་དེ་ན་ཆགས་པའི་ཡང་ཁོང་ང་ལོ་རྒྱུས་ཤིག་ཡོད་ཀྱག་འོ་དེ་ནས་ག་བོད་ཁམས་ཀྱི་ཨེ་ནི་གནས་བརྟན་ལྷ་བཙུན་ཆོས་རྒྱལ་ཟེར་མཁན་པོ་ཨེ་ནི་ཁོང་ད་ཚོང་པ་ཙོགས་ཤིག་རྒྱ་གར་ལ་ཡང་ཡང་ཆེན་འདུག་མཁན་ཅིག་ཀྱག་བོད་ན། ཧ་ལེ་ང་ཏང་དཔེར་ན་དང་དེ་རིང་ཡིན་ན་འོ་ད་ང་ཏང་དཔེར་ན་རྒྱ་གར་ན་ནེ་པཱལ་ལ་ཚོང་ང་སོང་། དེ་ནས་བོད་ལ་ཚོང་ང་སོང་། རྒྱ་ནག་ལ་ཚོང་ང་ཆ་མཁན་ཙོགས་ལ་འོ་ད་སྐབས་དེ་དུས་ཁོང་ཨེ་ནི་རྒྱ་གར་ལ་ཡང་ཡང་ཆེན་འདུག་སྟེ་ཚོང་ཅི་གཏོང་མང་ཉུང་རེ་བཏང་འདུག་མཁན་ཡོད་པ་སང་ན། ཨེ་ནི་ཁོང་ང་ད་ཨེ་ནི་ག་ད་ཁོང་གི་བསགས་ཅེས་པོ་ཨེ་ནི་བདེན་པའི་བསགས་ཅེས་པོ་ད་དང་དེ་རིང་ཡིན་ན་ང་ཏང་དཔེར་ན་བེང་ང་བོར་ཅེས་དངུལ་ཁང་ང་བོར་ཅེས་ཨེ་ཟུག་གི་ནོག་པ། དེ་ཙ་ན་ད་མང་ཆེ་དཔེར་ན་ཚང་མ་བསགས་ད་བསགས་བསགས་བསགས་ད་ཐ་མའི་ཀ་ཅི་ཨེ་ཟུག་རེད་ཀྱག་ཁོང་གསེར་ལ་བསྒྱུར་ཏེ་ཨེ་ནི་གསེར་བཅོས་ཏེ་པ་སང་ན་ཁོང་ང་ད་གསེར་རྡོག་རྡོག་དུམ་སྐོག་ཅིག་སོང་སྟེ་ཀྱག་ད། ཡང་ཡང་རྒྱ་གར་ལ་ཚོང་ལ་སོང་སྟེ་མི་ཚེ་ཚང་མ་དཀའ་ངལ་བར་དོ་བརྒྱབ་སྟེ་བརྒྱབ་སྟེ་འོ་ད་ཁོང་ང་གསེར་དུམ་སྐོག་ཅིག་ཏུ་སོང་སྟེ་བསགས་ཏེ་འབྱོར་ཏེ་པ་སང་ད་མ་དྲག་པོ་སོང་སྟེ་ཀྱག་ཁོང་། ཨེ་ནི་ད་དེ་ན་གསེར་དུམ་སྐོག་པོ་ད་བན་ཅི་ཡ་ད་ལོར་ག་སམ་པོ་ཅིག་ཨེ་ནི་གསེར་དུམ་སྐོག་པོ་ད་ག་ང་ཏང་ཁོ་རང་ད་ཁོ་དཀའ་ངལ་བར་དོ་བདེན་པའི་བརྒྱབ་སྟེ་ཡོད་པ་སང་ན་ཨེ་ནི་ཁོའི་སེམས་པ་ངོ་ནོར་ཅ་ལག་ངོམ་ས་ཡོད་ནང་མེད་ནང་པོ་ཅི་ཡིན་ཀྱག་ཟེར་ན་ད་ཁོའི་འོ་དེ་གསེར་དུམ་སྐོག་པོ་ཡིན་ཀྱག་ད་ཁོའི། ད་ཁོ་དེ་ན་བསམ་བློ་དེ་ན་ཡང་ད་ཅི་དེ་ཡུལ་ལ་ཁ་ཟ་སྒོམ་ཆེན་ཡུལ་ལ་ཆགས་མཁན་ནང་ཙོགས་ལ་ཡང་ཁོ་ཅི་ཆགས་སྟེ་ཀྱག་ཟེར་ན་ཁོ་རི་དེ་ན་གསེར་དུམ་སྐོག་པོ་ལ་ཆགས་སྟེ་ཀྱག་ད། འོ་ད་གསེར་དུམ་སྐོག་པོ་ད་དེ་ན་ཙོགས་ལ་ང་ཏང་ཡོང་ཆ་ནོག་ལེ། ང་ཏང་གཟབ་གཟབ་མ་བཅོས་ན་བདེན་པ་ང་ཏང་ལ་དྭགས་ལ་ཨེ་ནི་རྒྱན་ཆ་དང་གོས་རྒྱན་གོས་ཅི་དང་ང་ཏང་མི་མང་པོ་པད་དོ་སྣང་མང་པོ་ཡོང་འདུག་ལེ། པད་སེམས་པ་དེ་འོང་ལ་ཆགས་ཏེ་ལུས་ཤེས་སི་ཉེན་ཁ་འདུག་ལེ། གསེར་རི་བྲག་གསེར་རི་ཀ་བོ་དང་པད་མ་ལབ་ཙེ་ཟེར་ཚོ་དྲག་པོ་དྲག་པོ་རེ་ཡོད་ན་འོ་ད་ཤི་ཙ་ན་སེམས་པ་དེ་བ་ཆགས་ཏེ་འདུག་ན་བདེན་པ་དེ་གཡས་གཡོན་ལ་འབུ་ཚིག་ཅི་གཏོང་བ་སྐད་ཆ་སེ་ང་ཏང་ཉེན་ཁ་ཡིན་ནོག་བདེན་པའི་ཉེན་ཁ་ཡིན་ནོག་ང་ཏང་འོ་ཟུག་ཅ་ལག་མེད་ན་རྒྱལ་ལ་ནོག་ད་མ་བསགས་ན་རྒྱལ་ལ་ནོག་ད་དེ་དོན་དག་ང་ཏང་མི་འདྲ་མི་འདྲ་བཅོ་རུ་བ་ལེ། འོ་སོང་པ་སང་ན་འོ་ད་དག་ས་ཨེ་ནི་ཁམས་པ་གནས་བརྟན་ལྷ་བཙུན་ཆོས་རྒྱལ་ཨེ་ནི་ག་ད་ཚོང་ང་སོང་སྟེ་མི་ཚེ་ཚང་མ་དཀའ་ངལ་བར་དོ་བརྒྱབ་སྟེ་ཨེ་ནི་གསེར་རི་ད་ཁོ་འབྱོར་ཅེས་པོ་ཨེ་ནི་གསེར་རི་དུམ་སྐོག་པོ་འབྱོར་ཏེ་ཡོད་པ་སང་ན། ཨེ་ནི་ད་ཞག་ཞིག་ད་རྒས་ས་རྒས་ས་པོ་ཅིག་ད་ཁོའི་ཚེར་ཀ་ཆེ་ཤོས་ཡང་ད་ཅི་དེ་ན་ཙོགས་ལ་ཁོའི་གསེར་རི་དུམ་སྐོག་པོ་ད་མི་ཨེ་ནི་བཏང་མ་ཕོད། ཧ་ལེ་དེ་ནས་ད་ཁོ་རང་དེ་ན་ད་ཁོ་རང་ཁུར་དེ་ནས་ཁྱེར་ཉན་ཆ་བྱེད་པ་སང་ན་ཨེ་ནི་ཞག་ཞིག་ན་ཞག་ཞིག་ཨེ་ནི་ཁོ་ད་གྲོངས་ཀྱག་ཨེ་ནི་ད་གྲོངས་སམ་པོ་ཅིག་ད་ཡང་ཁོའི་གསེར་རི་དུམ་སྐོག་པོ་ཡང་ཚང་མས་བཙལ་ཀྱག་ད་ཁོ་གསེར་ཡོད་མཁན་པོ་ཚང་མ་རྒྱུས་ཡོད་ཀྱག་ཡང་ཧ་ལེ། ག་ཁེ་ཏེ་ན་ལྷ་བཙུན་ཆོས་རྒྱལ་ལ་གསེར་ཡོད་མཁན་པོ་ཚང་མ་རྒྱུས་ཡོད་པ་སང་ན་ཨེ་ནི་ད་ཁོའི་གསེར་པོ་བཙལ་ཀྱག་སང་ན་ཡང་སུ་ལའང་མ་ཐོབ་ཀྱག་མ་ན་རྫ་སང་མ་ཐོབ་ཀྱག་ད་ཡང་། ད་མ་ཐོབ་མ་ཐོབ་མ་ཐོབ་ཙ་མ་ཐོབ་ཙ་ན་ད་ཁོའི་ག་རུ་བས་ཏེ་ཀྱག་ཟེར་ན་སྟིང་ན་སྟིང་ན་ཐ་མའི་ཀ་ཁོ་རང་གི་དེ་ནས་ག་ཁེ་ཏེ་ན་ང་ཏང་ཀ་རན་ཐག་ཡོད་དོ་ནོག་པ་རན་ཐག་རན་ཐག་ཡ་གདུང་མའི་གཡོགས་པའི་རྩིག་པའི་ནང་རྩིག་པ་བརྐོས་ཏེ་ཨེ་ནི་འོ་དེ་ནང་བ་ཨེ་ནི་ག་གསེར་རི་དུམ་སྐོག་པོ་ད་ཁང་པ་ཁོ་རི་ཁང་པའང་མང་པོ་ར་ཧེ། རན་ཐག་ཁྱེར་ཏེ་ཁང་པ་རན་ཐག་ནང་སུས་བས་ཏེ་རན་ཐག་ནང་གསེར་པོ་རི་ན་སུས་ང་ཏང་བསམ་ཅན་མེ་ནོག་པ། རན་ཐག་ནང་བ་ཨེ་ནི་ག་གདུང་མའི་གཡོགས་པའི་ཀ་མ་གདུང་མའི་གཡོགས་པའི་ནང་ཨེ་ནི་ག་རྩིག་པ་བྲུས་ཏེ་ཨེ་ནི་འོ་དེ་ནང་གསེར་རི་དུམ་སྐོག་པོ་བཀབ་སྟེ་ཨེ་ནི་དེ་ཀ་ན་ཡང་ཕི་ལོག་ན་ཇ་ལ་བཏང་སྟེ་ཙོགས་བཟོས་ཏེ་མི་ཤེས་ཤེས་བཅོས་ཏེ་འོ་དེ་གདུང་མའི་གཡོགས་པའི་ནང་སྦས་ཏེ་བོར་ཀྱག་ད་སྦས་ཏེ་བོར་རན་པོ་ཅིག་ད་ཁོས་སྦས་ན་ད་གསེར་རི་དུམ་སྐོག་པོ་སུ་ལའང་མ་ཐོབ་སུ་ལའང་མ་ཐོབ་བཙལ། ཨེ་ནི་སྟིང་སྟིང་ཅིག་ན་འོ་དེ་རན་ཐག་ཡ་དག་ས་གདུང་མའི་གཡོགས་པའི་ཀ་མ་ན་སྦལ་པ་ཞིག་ཧ་ལེ་ང་ཏང་སྦལ་པ་ཞིག་ཁོ་རང་སྦལ་པ་ཞིག་ག་སྐྱེས་ཏེ་འོ་དེ་དག་ས་གསེར་རི་དུམ་སྐོག་ཡོད་ཚད་དེ་ན་ཕི་ལོག་པའི་ཀ་ན་ཀ་རུའང་མ་ཆ་དེ་ནས་ཀ་མ་ན་སྦྱར་ཏེ་འདུག་སྟེ་མ་ན་མ་ན་འོ་དེ་སྦལ་པ་འོ་དེ་རྩིག་པ་ལ་སྦྱར་ཏེ་འདུག་གི་ཀྱག་ད། ཡམ་དོན་ལ་ག་རུ་ཡང་ཆིག་མ་གུ་ལ་འོ་དེ་ན་རྩིག་པ་སྦྱར་ཏེ་འདུག་གི་པ་སང་ན་ད་མི་ཚང་མ་ཡ་མཚན་སྐྱེས་ཀྱག་ཡ་མཚན་སྐྱེས་ཏེ་ལྟ་ཨན་པོ་ཅིག་འོ་ནི་ག་ལྟ་ཨན་པོ་ཅིག་ཨེ་ནི་དེ་ག་ན་ཁོང་ངི་ད་འོ་དེ་དེ་ནི་ད་དེ་ན་གསེར་ཡོད་མཁན་པོ་འོ་ད་དེ་ནི་ཁོང་གསེར་རི་དུམ་སྐོག་པོ་དེ་ན་ཡོད་མཁན་ཁོ་དེ་སྐྱེས་མཁན་པོ་ཨེ་ནི་ད་ཡམ་དོན་ནི་ཁྱིམ་མཚེས་ནང་མི་ཚང་མ་ལ་རྒྱུས་སོང་ཀྱག་ད། ད་ག་ཁེ་ཏེ་ན་གནས་བརྟན་ལྷ་བཙུན་ཆོས་རྒྱལ་འོ་ཅི་བས་ཏེ་ཡང་དེ་སྦས་པ་སྐྱེས་ཏེ་ཆ་འདུག། ག་ཁེ་ཏེ་ན་ཁོས་དེ་ཀ་ན་དེ་ཁོ་རང་དེ་རང་ཏག་ན་དེ་སོང་ཨེ་ནི་ཁོང་ང་སྟིང་ནེ་འོ་དེ་རྩིག་པ་སྔོགས་ཏེ་ལྟ་ཨན་པོ་ཅིག་དེ་ན་གསེར་རི་དུམ་སྐོག་པོ་དེ་ན་ཡོད་ཀྱག། ད་དེ་ཡོད་ཨན་པོ་ཅིག་གནས་བརྟན་ཨེ་ནི་ག་ཁེ་ཏེ་ན་ལྷ་བཙུན་ཆོས་རྒྱལ་ཨེ་ནི་སྦལ་པ་སྐྱེས་ཏེ་དེ་རྩིག་པའི་ཀ་ཡོད་ཀ་ས་སྦྱར་ཏེ་འདུག་མཁན་པོ་ཁོ་དེ་བ་ཆགས་ཏེ་ཡོད་པ་སང་དོ་ཡིན་མཁན་པོ་ཧ་གོ་བ་སང་ན་ཨེ་ནི་ཁོ་རང་ཨེ་ཀ་གཉེན་དྲུང་པོ་དང་ནང་མི་ཚང་མས་ཨེ་ནི་ཅི་བཅོས་ཀྱག་ཟེར་ན་སྨན་བླ་མདོ་ཆོག་ཅིག་བཏང་ཀྱག། འོ་དེ་ནི་ག་སྨན་བླ་མདོ་ཆོག་མ་བཏང་ཚུགས་པ་ཨེ་ནི་ག་འོ་དེ་སྦལ་པ་འོ་དེ་ན་ས་ཀྱད་པའི་ཀ་ན་ཆིག་མང་པོ་ལ་འདུག་ཀྱག། ཨེ་ནི་ག་སྨན་བླ་མདོ་ཆོག་བཏང་ཨན་པོ་ཅིག་ཨེ་ནི་འོ་དེ་སྦལ་པ་ཁེ་ཏེ་ན་སྟོར་སོང་ཀྱག། འོ་དེ་ནི་ཁོ་དེ་ན་ཤི་སྟེ་ཨེ་ནི་སྐྱེ་བ་སྟིང་མ་འོ་ད་དེ་ནི་ག་ཁེ་ཏེ་ན་ཡུལ་མི་རྣམས་ཀྱིས་ཨེ་ནི་ག་ཁེ་ཏེ་ན་སྨན་བླ་མདོ་ཆོག་བཏང་ཨན་པོ་ཅིག་ཨེ་ནི་སྦལ་པ་སྟོར་སོང་ཀྱག། མ་ན་གར་སོང་གར་མ་སོང་ཅང་པ་ཏ་མེད་པ་ཨེ་ནི་མ་ན་སྦལ་པ་མེད་མཁན་སོང་ཀྱག། འོ་སོང་པ་སང་ན་འོ་ང་ཏང་མི་གྲོངས་མཁན་ནི་དོན་དག་ག་ང་ཏང་སྨན་བླ་མདོ་ཆོག་བཏང་ཆ་ཀུན་མ་ཁག་ཅན་ཆེད་ཀྱག། ང་ཏང་ལ་དྭགས་ཀུན་ལ་ཨེ་ནི་བཏང་བཏང་འདུག་པ་ཙམ་ཞིག་ལུང་སོང་བ་བོད་པའི་སྤྱི་ཚོགས་ཟེར་ན་ཨེ་ནི་ང་ཏང་མི་གྲོངས་ཏེ་ན་ཆོ་ག་མང་ཆེ་ལ་ཨེ་ནི་སྨན་བླ་མདོ་ཆོག་མང་པོ་བཏང་འདུག་ཨ་ལེ། འོ་སོང་པ་སང་ན་སྨན་བླ་མདོ་ཆོག་བཏང་དགོས་ཤེས་པོ་མ་ཁག་ཅན་ཆེད་ཀྱག། ཁོ་དེ་ནི་ཡམ་དོན་ལ་ཨེ་ནི་ཅི་དང་ངོ་ཅི་དང་ངོ་ཅ་ལག་དངོས་པོ་ཅི་དང་ཆགས་ཏེ་ཡོད་ན་འོ་དེ་བོ་ལྡོག་ཅེས་དང་དེ་ན་ཚོགས་ལ་དེ་ནི་ག་དམྱལ་བ་ཡི་དྭགས་དུད་འགྲོའི་ནང་སྐྱེས་ཏེ་ཡོད་ན་དེ་ཚང་མ་ལྡོག་ཅེས་ཅི་དང་དོན་དག་འོ་དེ་ནི་ག་ཁེ་ཏེ་ན་མ་ཁག་ཅན་ཆེད་ཀྱག། སོང་པ་སང་ན་ད་འོ་དེ་ཚང་མ་ཅི་ན་ཡོངས་ཏེ་ནོག་ཟེར་ན་ཁོ་དག་ས་ཁོ་རང་གསེར་རྡོག་རྡོག་པོ་ལ་ཆགས་ཏེ་ཡོད་པ་སང་ན་འོ་དེ་དབང་གིས་པ་སེམས་པའི་ནང་གསེར་པོ་དུ་མ་ན་ཁོ་རང་སེམས་པའི་ནང་གསེར་པོ་འབྲལ་འདོད་མེད་པ་སང་ན་ཡང་དེ་ན་གསེར་རི་ཁོ་མདུན་པོ་ཀ་ཁོ་སྦལ་པ་སྐྱེས་ཏེ་འོ་དེ་མདུན་པོ་ཀ་ཁོ་སླེབས་ཏེ་འདུག་ག་ལེ། འོ་སོང་པ་སང་ན་འོ་ད་ནམ་སང་ང་ཏང་དག་ས་དེ་ནང་རྩ་བའི་ནང་ཨེ་ནི་ག་དེ་ན་ཚོགས་ལ་ང་ཏང་སྤྱོད་འཇུག་གི་ནང་ཅི་གསུངས་ཏེ་ནོག་ཟེར་ན་འདོད་པ་རྣམས་ནི་ཕུང་ཁྲོལ་སྐྱེ་ཟེར་འདུག་ག་ལེ། ཧ་ལེ་འདོད་པ་རྣམས་ནི་ཕུང་ཁྲོལ། འོ་འདོད་པའི་དངོས་པོ་ཡོད་ང་ཏང་དེ་ནི་ཕུང་བཅུག་མཁན་པོ་དེ་ན་ནོག། འོ་ད་ང་ཏང་སྡུག་བསྔལ་སྣ་ཚོགས་པ་སྐྱེ་བཅུག་མཁན་པོ་དེ་ན་ནོག། འོ་ང་ཏང་འདོད་པའི་གང་ཟག་འདོད་པའི་ཁམས་ལ་འདུག་མཁན་ནི་མི་སོང་པ་སང་ང་ཏང་ཕུང་བཅུག་མཁན་པོ་ཅི་ཡིན་ཀྱག་ཟེར་ན་ང་ཏང་འདོད་ཆགས་འདོད་པ། འོ་ད་དཔེར་ན་ང་ཏང་འགྲིག་ག་མི་འདུག་ག་ལེ། ཧ་ལེ་ཅ་ལག་དངོས་པོ་གཅིག་ཡོད་དེ་འགྲིག་ག་མི་འདུག། གཉིས་དགོས་འདུག། གཉིས་ཡོད་དེ་འགྲིག་ག་མི་འདུག། མ་ན་ས་མི་ཚེ་ཚང་མ་ཧི་ལིང་ཧ་ལང་མཉམ་པོ་བང་བཏང་དགོས་ཤེས་པོ་ཅི་ནོག་ཟེར་ན་འདོད་པ་མ་ངོམས་འདོད་པ་མ་ཚིམས། ཡིན་ན་ནང་ཅ་ལག་དངོས་པོ་མེད་ཀྱག་ག་ཟེར་ན་ཡོད་ཀྱག། ཡོད་ན་ཡང་ད་རུང་བསགས་ད་རུང་བསགས་ས་བི་ཙི་བསགས་ཚོགས་ལ་པ་ཤར་ཉན་མེད་མཁན་བསགས་དགོས་འདུག་ག་ལེ། འོ་བྱས་ཙང་སོང་པ་སང་ན་ང་ཏང་ཚང་མ་ཅི་ནོག། འོ་འདོད་པས་ཕུང་བཅུག་ཡོད་ཀྱག། ད་ང་ཏང་སོང་པ་སང་ན་དག་ས་ང་ཏང་ལྟ་རྩ་བའི་ནང་རྒྱལ་སྲས་དེ་ནི་ག་ཁེ་ཏེ་ན་ཐོགས་མེད་བཟང་པོས་ཡིད་དུ་འོང་བའི་ཡུལ་དང་འཕྲད་པ་ན། དབྱར་སྐྱེས་དུས་ཀྱི་འཇའ་ཚོན་ཇི་བཞིན་དུ། མཛེས་པར་སྣང་ཡང་བདེན་པ་མེད་ལྟ་ཞིང་། ཞེན་ཆགས་སྤོང་བ་རྒྱལ་སྲས་ལག་ལེན་ཡིན་ཟེར་ཏེ་གསུངས་སོ། འོ་ད་ང་ཏང་ཚང་མ་འོ་ད་རང་བདེན་པའི་བསམ་བློ་བཏང་སྟེ་ཧ་ལས་ནས་ཅ་ལག་དངོས་པོ་ཅི་དང་ཅི་ཞིག་ལ་ལོངས་སྤྱོད་ཡིན་ན་མ་ཆགས་མ་ཞེན་པའི་སྒོ་ནས་ལོངས་སྤྱོད་ཅེས་པོ་ཨེ་ནི་ཁག་ཅན་ཆེད་ཀྱག། ཆགས་ཏེ་ཧ་ཅང་ཞེན་ཆགས་ཆེན་མོ་ཡོད་ན་ཨེ་ནི་ང་ཏང་ད་འོ་དེ་འགྲམ་པོ་ལ་དེ་ནི་ཡང་སྐྱེ་བ་སྟིང་མ་ཡང་འོ་ཆགས་པའི་དབང་གིས་ཨེ་ནི་ལམ་བཟང་པོ་མ་ཐོབ་པ་ཨེ་ནི་དེ་ན་འགྲམ་མ་དུད་འགྲོ་བ་ལང་ཅི་དང་ད་མདོར་བསྡུ་ན་ཅི་འོ་ཟུག་དུད་འགྲོའི་རིགས་ལ་སྐྱེ་ཅེས་སི་ང་ཏང་ལས་པོ་ཁེ་ཏེ་ན་འོ་དེ་ན་བསགས་ཀྱག། སོང་པ་སང་ན་དེ་རིང་འདི་ཀ་ཚང་བོ་རིན། ཚང་མ་ལ་ཐུགས་རྗེ་ཆེ།